တရားတော်နာကြွရောက်လာကြသောယောဂီသူတော်စင်များအားလုံးစိတ်ဤချမ်းသာခြင်းကိုယ်ဤချမ်းသာခြင်းပြည့်စုံစွာနှင့်ဦးဇင်းတို့ဟောပြောပြသမဲ့သစ္စာတရားများကိုနားလည်နားနိုင်ကြပါစေ။နားတဲ့အတိုင်းလည်းသိကြပါစေ။သိတဲ့အတိုင်းလည်းဒီဘဝဒီခန္ဓာမစွန့်ကြခင်ကိုယ်ဒုက္ခကိုလက်စသိမ့်အောင်ကျင့်ကြံကြိုးကုပ်ပွားများအားထုတ်နိုင်ကြပါစေလို့ရှိဥစွာမေတ္တာပို့သပေးလိုက်ပါရနော်သစ္စာတရားတော်တို့ကိုဟောကြားရ၌အနန္တဂုံအင်းကျေးဇူးရှင်များဖြစ်ကြသောဖရာယရဏတရားယရဏသံဃာယရဏယရဏတော်မြတ်သုံးပါးတို့နှင့်တကားအမိအဖဆရာသခင်ဂျေဇုရှင်အပေါင်းတို့အားပူဇော်ဂျေဇုဆတ်တော်အပြင်၎င်းဦးဇင်းဤမျက်မှောက်သို့ယနေ့တရားတော်နာကြွရောက်လာကြသောတန်တရာဤဆွေတော်မျိုးတော်အပေါင်းတို့အားဂျေဇုဆတ်တော်အနေနဲ့ဟောကြားသွားမယ်ဓမ္မဒေသနာယဓမ္မပူဇနိယဓမ္မဒါနကောင်းမှုနိဗ္ဗာန်စုနတ်လူသာဓုခေါ်စေတော်ရရှိတဲ့ဘဝကိုခွန်အားအပြည့်အဝနဲ့ယက်တီမှအပြည့်အဝအကျိုးရှိမယ်မယက်တီနိုင်ရင်အင်အားမရှိရင်ဒါဆုံးရှုံးမှာပဲပျက်စီးမှာပဲဟုတ်လားဒါကိုအခြေခံပြီးပြောတာကဦးဇင်းတို့ရှေ့သွားကျင်တာဝိပဿနာလုပ်ငန်းစဉ်နေနော်ဟောကြားပေးဖို့အခြေခံထားပါတယ်လို့လဲဒီနေ့ဘက်ကဦးဇင်းတို့ဟိုစကားထဲမှာထည့်ပြောခဲ့တာရှိပါတယ်เนาะအဲ့တော့ဝိပဿနာအလုပ်စဉ်နေအကြောင်းဒီဘက်ကနေစပြီးတော့ဦးဇင်းတို့ဟောမယ်အဲ့တော့ဒီတော့မဟုတ်ခင်လေးမှာဒီဘက်ကတော့မိကုန်းကထွေထူးများများဆန်းဆန်းလည်းမရှိတော့အဲဟောရင်းနဲ့ပဲအခုမဟုတ်ခင်မှာကြိုတင်ပြီးဖြေကြားသွားမယ်ဒီတစ်ပတ်ပေးတဲ့မိကုန်းကဆရာတော်ဖျားတဲ့တပည့်တော်မယူသေးစွာရှ िख ူးကတော့ပါတယ်ဖျားနဲ့ပဋ္ဌံပိဋ္တော်တွင်ရွတ်ဖတ်ပူဇော်ရင်တဲ့ဖျားစဉ်ရှိမဟုတ်ဖဲနဲ့တခြားနေရာအိမ်ကန်းတွင်နေရာတွင်မှရွတ်ဖတ်ပူဇော်ရင်ရပါသလားဖျားတဲ့ကုသိုလ်ရပါသလားဖျားတဲ့ဝန်တန်းတိုက်ခန်းတဲ့တွဲဒီမှာနေရတာဆိုတော့ဖရာတဲ့ဆူညံနေလို့ပါဖရာတဲ့ဒီလိုမိတာလေအဲဦးဇင်းကတခြားနေတွေမှာတခြားဥပုံနေတွေမှာတရားဟောပြီးမှမိကွန်းနေဖြစ်ဒီနေ့ကျတော့ဘာလို့မဟုတ်ခင်စဖြစ်သလဲဆိုတော့တခါတည်းတွဲရဲ့ပြောရမယ့်ကိစ္စတွေ ਨੇ ပူတွဲပါနေလို့ပေါ့လေနော်ကဲတော့ဦးဇင်းတို့တော်ကောင်းတို့တွေဖုရားတရားတန်ခါကိုပူဇော်တယ်ဆိုတဲ့နေရာမှာဘယ်နေရာမှာပူဇော်ရင်ပို့ပြီးတော့ကုသိုလ်ရမှာလို့ဟမ်နေရာကြောင့်ကုသိုလ်ပို့ရနိုင်သလားအဲ့ဒါစဉ်းစားမယ်နော်ဥစဉ်ကမိကွန်းတစ်ခုကိုဖြည့်တဲ့အခါမှာတရားဟောတဲ့အခါမှာလည်းဒီတိုင်းပါပဲကိုယ်တိုင်ပညာသင်တုံးကလည်းခံယူချက်ကငငယ်ကလေးတွေကရှိတယ်စာထဲမှာပါတာဆရာဆရာမတွေသင်တာလောက်နေတယ်ဥစဉ်ကလမ်းမဆုံးတတ်ဘူးကိုယ်တိုင်သိအောင်ကြိုးစားတယ်ဘယ်အလုပ်ဖြစ်ဖြစ်ကိုယ်တိုင်အဖြေမထွက်သေးရင်ဆရာတွက်ပေးတဲ့ပုံစံတောင်သိသဘောကျတာမဟုတ်ဘူးဒါငငယ်ကလေးအချင်းရှိတယ်အခုဦးစင်းကပြန်ပြီးဆရာလောက်ရတဲ့ဆရာလုံနေတဲ့ကာလမှာလေကိုပြောလိုက်လို့သိသွားတာဆိုတာထက်ကိုပိုင်ဉာဏ်နဲ့သိနိုင်တဲ့တပည့်မျိုးတွေရအောင်ပဲတင် जा ပေးလေးရှိတယ်တရားဟောလဲဒီတိုင်းပဲတရားနာပိသတ်သည်ဘုန်းကြီးပြောလိုက်လို့သိသွားတာမဖြစ်စေဘဲနဲ့
ကိုယ်ပိုင်ညာနဲ့ကိုယ်တိုင်ဆုံးဖြတ်ပြီးတည်တဲ့အတိမျိုးရစေခြင်းနဲ့စေတနာနဲ့ဟောပါတယ်ဒါအခုတော့ဒီမိဂွန်းနေမိတာတခြားမဟုတ်ပါဘူးကိုယ်ပိုင်ဆုံးဖြတ်ချက်တွေရစေခြင်းလို့ပါနော်အဲ့တော့ဒါဖြင့်အိမ်မှာဘုရားရှင်တွေဘာလို့ထားလဲဘုရားရှင်တွေဘာလို့တည်တာလဲဆိုတော့တည်တဲ့နေရာတစ်ခုနေနဲ့အထွတ်အမြတ်အမှတ်တရားအလေးကရုပြုပြီးပူဇော်နိုင်ဖို့ เนาะกุโดอยู่နိုင်ဖို့ဒါစီမံဆောင်ရွက်ကြတာဖြစ်ပါတယ်ဘုရားရှင်ရှေ့မှာမှဘုရားကိုကြည်ညိုရမယ်ပူဇော်ရမယ်ကရောရမယ်ဆိုတော့ပညာချက်တော့မရှိသလိုဘုရားရှင်ရှေ့ကရောမှကုသိုလ်ပူရတယ်လို့လဲရှိပါဘုရားရှင်ရှေ့ဘုရားကန်းထဲမှာထိုင်ကရောနေရာပဲအခုလက်တွေ့ပြောရင်ဦးဇင်းတို့ဦးဇင်းကိုယ်တိုင်ပေါ့လေနော်ဦးဇင်းကိုယ်တိုင်အခုသတင်းသုံးတဲ့အကြောင်းမှာနော် လူရန်ဆောက်လို့ပြီးတဲ့တကကြီးတွေရဲ့စေတနာနဲ့ဖျားကန်းကတတ်တတ်ရှိတယ်အဲအိတ်ခန်းကတတ်တတ်ရှိတယ်နေရာကတတ်တတ်ရှိတော့ဘုရားဝတ်ပြုဖျားကန်းထဲမှာဝတ်ပြုတဲ့အခါလည်းရှိပါတယ်ကိုကကိုအစဉ်ပြေတဲ့နေရာပြုတာလည်းရှိတယ်ပေါ့ဖျားကန်းနဲ့တတ်တတ်ပြုနေတာပါပဲစပြီးတော့ဥသုံးချိန်ချလိုက်တဲ့အချိန်ဘုရားကိုဗုဒ္ဓံတရဏံကိစ္ဆာမိနော်ဗုဒ္ဓမေတရဏံအညာဏတိဗုဒ္ဓံတရဏံက
Tadi lembut di bawah. Eri ni oga dah sugre, mesti lagi dah amya wira di bawah di lor. No, ke bayar. Tu mungkin lah bayar lagi macam. No, piada kerana lagi dah bayar lagi. Tekad ni, kuri deh mah, ini ada ni ye ni. Dah ni zaman sih ni jaga sahaja lah. No, jenis jenis dua leka, gua nak gua wadah lari anje ciri, emadem mah, yosia zia, sesu zia, mundi zia, no, oh, uzen cawan, dabare ni lah, dabare tung lah, betul malah betul ni bu, betul malah tung ni lah, hamu bu, tu tu dabare ni lah, gua naik lah, no, nipalu terkara, najis lau miatan si, malu si busoi, malu cuyari ale, walare, bezini ale, nipalare. No cuy dah ini borai ni ada ni apa lara, masih lu miao. Oh, aduh bah kena koi. Nenek ma tanya saya, memozia masih bala senjeng biro. Oh, mian suapia cizu cilei dah, mian suapia piolo di teri de di tamuigari. Tinya ni jana ina borang muzi mikeror. Macuna piazen si, deze ma bama mati lay pepiji setau bata. No, dari makadi bahu, petang ngaji mah puzo ni lo, petang ngaji, tani tenai, no, kuda ni dalam boleh, kau lalu tu imian ni deh, solo, kalau ini cia, ia dalam yopat puzo, puzo lo, saji bipa dua rabe, yop neja mulu yop dua rabe, dalam semua mesti lay bahu, di lo, uzen urui, alu nale thama, nale dijena, di lo megon ni detail labi solo, uzen tay biar si thema, si makong pihda. Tapi lu lu suruh, oh, ngah ini lau hobi ni dah be, siapa tu mroni le hobi ni dah be, dah kau turu mah kau cendih mati nanya di bala, no? Elo, payah betah beniama mabuzo gawu lu le, masih dulu beniama buzo ma bobi kudo ya me surah le, masih ba? Elo kudo surah ne agudo surah go sen sen len len ti thabo lu bale, no? Kudu surah balik, raja uzen tu, ho longer, ni nasiya, ho gede dia apa, no, longer ni nasiya, nasi joga balik. Tengah sahur kahzaga dia yeda mau de, nau tawa yau do kurang yeda thaune, no yeda, kemudian dia ni nebe, kemudian dia ribe ho ni dia, apa yang bema aku lu, tercari makri ka ho dulu, aku uzen ho ni dulu, ni ada yang wari ho ni masih dulu. Ini cuma inoya naga dekade dia buat peno, jangan le puni dia, naunoji dia, kumpulan ni, mesti ho ji sudah wampir do, ke ho arom eh, apa yang mangasa ho, bah ho kaum ni, duri ubah piam ni, solo. Kupang wenyeh malila cipta laut tema luriye ane jeku adika tiada kudo ne aku do gu makoyu. Tiada uzenga, no? Pilihkan dua ini siapa biar tuilare kudo aku do erima sah holai.
Kudu sura bale, kamyaru tila sura. The Chabokuri Pyodru Sautre Yidru Kudu sura. Abye shire, senye upi. Abye kene, kaunjo chanda upi de. Agudu sura abye shire, senye upi zira de. Dro pshi jare, pshi nai mare. Eri ma durri lu anire atite yali te kugu uzim. ပြောခြင်းလေလို့ဦးဇင်းပြောမှာတော့မဟုတ်ဘူးမြတ်စွာဘုရားပြောခဲ့တာလို့ဆိုတဲ့စာထဲမှာဒီလိုတွေ့တယ်ပေါ့လေနော်စာထဲမှာမြတ်စွာဘုရားရှင်ကိုရောမြတ်ကြီးပြောတယ်လို့ဆိုထားတဲ့ပိဋကတ်တော်တွေကတရားတစ်ပုဒ်ကိုငါပြောကြည့်မယ်မင်းတို့နားထောင်ကြည့်ဆိုပြီးပါပုံနာကြီးတယောက်ကမြတ်စွာဘုရားကိုဝတ်စာဆိုတဲ့ပုံနာကမေးတာပါပဲအရှင်ဘုရားကုသိုလ်နဲ့အကုသိုလ်ကိုတပည့်တော်လူရင်းတူရှင်းနော်တူတ
ကိုယ်တော်ဘောဆိုတော့လူရင်းကုသိုလ်နဲ့အကုသိုလ်မြတ်စွာဘုရားအဲ့ဒီမှာရှင်းပြခဲ့တာရှိတယ်ကုသိုလ်ဆိုတာတကယ်တော့လောဘဒေါသမောဟမပါတဲ့အလုပ်ဒီဟောအကုသိုလ်ဆိုတာလောဘဒေါသမောဟပါတဲ့အလုပ်ဒီဒီမှာကဒီပါ တချမ်းနေရာအိတ်ခမ်းထဲမှာရုပ်ရင်ရောရရသလားကုသိုလ်ရောရသလားတဲ့ဒီလိုဆိုသားတော့ပို့ပြီးဝမ်းနေစရာကောင်းเนาะအဲ့တော့ကုသိုလ်ဆိုတာလောဘဒေါသမောဟမပါရင်ဘာဖြစ်တော့ကုသိုလ်ဖြစ်တယ်လောဘနေရင်နေသလောက်ကုသိုလ်များတယ်တို့ ရပါစဘောရီအက်ရှင်ခေါ်တယ်เนาะဆန့်ကျင်ပဲเนาะဆန့်ကျင်ပဲအကျိုးသက်ရောက်မှုတွေရှိတယ် လောဘများလာရင်ကုသိုလ်နည်းလောဘဒေါသမောဟပေါ်နေတကယ်တွဲပြောလိုက်မှကြားလောဘဒေါသမောဟနည်းနေရင်ဘာဖြစ်တော့ကုသိုလ်များမယ်ဒါသူ့သဘောပဲဒီတော့နေရာသတ်မှတ်ချက်လည်းမပါသလိုเนาะအချိန်သတ်မှတ်ချက်ကောမပါဘူးဘုရားကိုဘယ်အချိန်ဝတ်ပြုရမယ်ဆိုတာလဲမပါဘူးရှင်းလား ဒီတော့ကိုယ်နှလုံးသွင်းမှန်မှုဟာအရင်အကြည့်ဆုံးပဲလို့ဒါလေးပြောချင်တာဓမ္မလို့ပြောတယ်ဆိုတော့အခုဦးဇင်းကဝိပဿနာအလုပ်ကိုဟောတော့မှာဝိပဿနာအလုပ်စဉ်မှာပထမဦးဆုံးဝိပဿနာဉာဏ်လို့လည်းတချို့ကခေါ်ကြတယ်ဝိပဿနာဉာဏ်စဉ်ဆယ်ပါးလို့ဘာလို့ဟောတာဒီလက်ရှိအဲ့တော့ဝိပဿနာအလုပ်စဉ်ဉာဏ်စဉ်မှာပထမနံပါတ်၁ကတဏ္မာတနာတဲ့ဘာလဲ တမ္မတနာအလုပ်စင်ပေါ့နော်ညံစင်ပေါ့ညံပေါ့ငယ်မင်းကြိုက်တယ်လို့တတ်ပေါ့ကွာမင်းတို့ခေါ်ချင်းလို့ခေါ်ကြနော်အဲ့တော့တမ္မတနာညံလို့ပဲပြောပြောတမ္မတနာအလုပ်လို့ပဲပြောပြောတမ္မတနာဆိုတာစင်ကျင်သုံးသက်တာဘာလို့တာစင်ကျင်သုံးသက်တာဗျာဒါသိအရေးကြီးတယ်သိအရေးကြီးတယ်ဆိုတာအခုဦးဇင်းတို့တော်ကောင်းတို့တွေ အခုလူဘဝရခိုက်ကလေးမှာတတော်ကောင်းတို့အတွက်ဗရဏအကြဆုံးအရေးအကြီးဆုံးအလုတ်ကဘာလဲစင်ကျင်ကြဖို့မကောင်းဘူးလားကောင်းပါဘူးကောင်းတယ်ဘာလို့ကောင်းတာလဲလို့ဆိုတော့စင်ကျင်နိုင်တဲ့ဘဝမို့လို့တခြားဘဝတွေကစင်ကျင်နိုင်စွာမရှိဘူးအဲ့ဒီမှာကိုဦးဇင်းကပြောစရာတွေကကျေတယ်ဗျနှစ်တယ် မြတ်စွာဘုရားရှင်ကိုရောမြတ်ကြီးကလူဘဝရဲ့အနှစ်သာရကိုထုတ်ပြောတဲ့အခါမှာနခသိခသုတ်တံလို့မျိုးကာနကစ္စပသုတ်တံလို့မျိုးတယ်လို့သုတ်တံနေရှိတယ်နခသိခဆိုတာမြေမုံလေးတွေနဲ့ဥပမာပြတာလက်သေးပြပေါ့မှာအဲကာနကစ္စပဆိုတာကလိတ်ကန်းကြီးပေါ့လိတ်ကန်းလေးပေါ့လိတ်ကန်းလေးလိတ်ကန်းကြီးဆိုရင်တောင်နေနေနည်းနည်းတဘာဝမကြောက်သူပြောချင်တာနဲ့လိတ်ကန်းလေးတကောင်ဆိုတော့ ပထမဥပမာကမြတ်စွာဘုရားကအခါခွင့်သင့်စေတင့်ရင်တင့်တယ်လို့လက်သေးခွန်လေးပေါ်မှာမြေမုံလေးတွေတင်ပြီးတော့ယဟန်တွေကိုပမာပြုတ်ပြီးပြောလေရှိတယ်မေးလေရှိတယ်ငါလက်သေးပြားပေါ်ကမြေမုံနဲ့ဒီကဘာမြေတူးကြီးနဲ့မင်းတို့နိုင်ရှင်ကြီးစမ်းဆိုတော့မနိုင်ရှင်လားအောင်အစပမာဏမကွာဘူးလားလက်သေးပြားပေါ်တင်နိုင်တယ်ဆိုတော့ဘာမှမပြောပတ်တော့ဘူးနော်ကဘာမြေတူးကြီးနဲ့အများဆိုတော့ အေးတဲ့မင်းတို့သူကတိဘုံကိုရောက်လာတဲ့လူဘုံနတ်ဘုံသူကတိဘုံကိုရောက်လာတဲ့တရဝါကဒီလက်သေးပြားဘော်ကမြေမုံလောက်ပဲရှိတယ်တဲ့
Janaria akonglo doga di ma yau ni jadi. Ho. Ho gula. Now the car, Kana Kisba Sura, Dido Ku Minu Lubua Yabu Sura, Kana Kisba. Lake Ganli the Gaunt, the Motia, Rema, Maha, the Motia, Sura, Kukmeru, Chini, the Motia, you listen to Bobby Jade Bobby, no, Connorsent and Bobby Jade, Maha, the Motia. Amadan Jabure, Maha, the Motia, Jidema, Lake Ganli the Gaunt, Sura, the Motia, ya alone Jade, legally at Diddily. Sura di Diddily. ตีตีลิลุบยัวรากะตะโบตะโบปอกเนาะตะโบจีเด้มาอะเลกองอ่ะเพลดันโกทูเรอปอกสิเดไอ้อปอกจีตะปอกตาเนี่ยตู่ก้องนี่เนี่ยไอ้เล็กก้านก้องเนี่ยสွ่นไหนเนี่ยสรุปเล็กกะลีตีตีลิปอกเนาะเออตะโบปอกแท้โกก้องဝင်နိုင်ละอ๋อตีเดเล็กกะลีไอ้เล็กกะอกันนิตยามะตะจิงบ่เมเนี่ยตะบุรียะเยก็จำมีบ่ ไอ้ตะบู้ริยาบอมมาตะบู้ยี่ตูก้องสွ่นနိုင်เนี่ยตะบู้ปอกยี่อ่ะแหละตะมุ่ริยาเนี่ยมาเมียวนี่มั้ยเนี่ยไอ้เล็กกันปอได้เฉยเนี่ยดีตะบู้ปอกเนี่ยสွ่มมิได้เฉยล้วยมั้ยล่ะไม่ล้วยครับเอมดันแค่ยินน่ะผมไม่สอพะเปล่าจินน่ะเนาะอะกูเค้าเหมียวรู้ว่ากันก้องท่องมาโหลตะบู้ปอกแท้สွ่มมิเนี่ยล่ะหึไม่ล้วยครับน่ะผิดနိုင်น่ะยี่ผิดนี่ล่ะลูกก็เปล่าลูก ဒီလိုလေးကိုတွေးမိရမြတ်စွာဘုရားဒီလိုတွေးစေချင်တာလို့ဥစဉ်ကဒီလိုမြင်နေเนาะမဖြစ်နိုင်လောက်အောင်ခက်ခဲတဲ့အရာကြီးကိုတို့ဖြစ်နေတဲ့ခဏဟုတ်ကလားဟုတ်ပါဘူးအဲ့ဒီခဏလေးကိုဘယ်လိုအသုံးချမှာလဲခဏလို့ပြောတာကတန်တရာကကြာလာပြီเนาะအနတ်မတ္တကတန်တရာပုပ္ပကောတိနပညာယတိအစတောင်ရှာလို့မရတော့အောင်ကြာလာပြီတဲ့မြတ်စွာဘုရားသူတပိညုတညာဆိုတာအမတန်လျင်နေအမတန်ထက်တယ် ဘယ်လောက်လင်သုံးမင်းခင်ဗျားတို့မြေတောင်တစ်ခါလက်ဖြစ်တဲ့စိတ်တစ်စိတ်စိတ်တစ်ခဏကလေးတစ်ချက်တွင်းမှာဒီစိတ်ကလေးတွေဂတိတသိမ်းဖြစ်ချုပ်နေတာသူသိတယ်ကဲဘယ်လောက်မြန်လို့သူစိတ်ကနော်ခုခေတ်မြန်တယ်မြန်ပါတယ်ဆိုတော့အမြန်ဆုံးအရာတွေတစ်ခုကသူကအစပေါင်းများစွာမြန်နဲ့ညံတော်ကြီးအဲ့ဒီညံတော်ကြီးနဲ့ခင်ဗျားတို့ဘဝတွေကိုနောက်ဆုံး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 တွေးသွား သူဖျားဖြစ်တဲ့ဗောဓိပင်နဲ့ရွှေပြည်မှာတပည့်ညွတ်ညံရတဲ့နေရာစတွေးတဲ့ပရိနိဗ္ဗာန်ဆန်တဲ့ဒီဒါပင်ဖျားဖြစ်ဖြစ်ဒီဖျားကတန်းတူလို့50ငန်းဟွာပဲနေသွားလို့50ငန်းနေမလို့မလောက်ဘူးဆိုတော့အနှစ်တသိန်းတန်းပွင့်တဲ့ဖျားစာဖြစ်တဲ့နေရာနေပြီးတော့အနှစ်တသိန်းဆိုတော့ 3000ညောင်းခဲ့ပြီဟုတ်ကလားဆိုတော့အဲဒီလောက်ကြာခဲ့တဲ့တန်တရာကြီးတဲ့မှာအခုခင်ဗျားတို့လူသူသူဖြစ်ခွင့်ရတဲ့ခဏဒီလိုလေးသိတာနော်အနောက်တခါမြတ်စွာဘုရားပြောပြန်တယ်အဲ့ဒီရနေတဲ့လူဘဝနတ်ဘဝဒါလူမြည်တို့ခေါ်ရပြောမှာမဟုတ်လူရောနတ်ကောပါတယ်လူဘုံရောနတ်ဘုံရောမြမဘုံရောပေါင်းတို့မှနော်ဟိုအောက်ကအပင်လေးဘုံရဲ့ အပုံအသိန်းအသံဂရေပုံတပုံမမီဘူးကဘာကြီးမြေတုနဲ့เนาะပါစနစ်အချိုးချလို့ကိုမရလောင်ကဘာမြေတုနဲ့လက်သေးပြားဘောကမြေမုံကွာတယ်လို့အဆကွာနေတယ်ဟုတ်ပြီနော်ကွာတဲ့အဆကကဘာမြေတုနဲ့လက်သေးပြားဘောကမြေမုံလောက်အဆကွာနေတယ်တုဂတိပုံရောက်တယ်ဆိုတာလက်သေးပြားဘုံလောက်ပဲရှိတာအဲ့ဒီထဲမှာအဲ့ဒီလက်သေးပြားလောက်ကလေးတွေကပဲ့ပဲ့ကြသွားတဲ့လူတွေကလူသသိန်းနဲ့သသိန်းတေလို့ ตุกฎิโกตะหยอกเปลี่ยนไม่หยอกหูดาว่าจะอูล่ะจะอูครับเนี่ยตระอาอาสุราอะยินตะบักอ่ะหึตระอาอินอาใต้อีจี้ดิเออเอาซะนุดียะลาได้ขณะนี้ลูเปลี่ยนมาผิดพูสุราแล้วดาอะยีตริทาบ่รู้ติดิตะชั่วดาว่าสรกะเด็ดกะบาบัวมาลูริยะตะลุไม่กงสุอะมตันเต้นุ๊กเด็ดญันเต็งเพ็ญเด็ดญันญันเพ็ญเด็ดญันเนี่ยตะคาตะคาสรกะลาตะดาได้สิติ เอออุเซนโนก็เลยပြောလိုက်ရှင်တော့အဲ့ဒီလူကဘာပေါ်မှာရှိတဲ့လူကြီးအားလုံးထဲမှာတောင်မှတကယ်လူဖြစ်တဲ့လူဘယ်နှယောက်ရှိလို့တော့ဟွန်းတကယ်လူဖြစ်တယ်ဆိုတော့လူပီသအောင်လူဘဝရခိုက်ကလေးမှာလူပီပီသသကျင့်နိုင်တဲ့ကြံနိုင်တဲ့ယက်တီနိုင်တဲ့ပုဂ္ဂိုလ်လူဖြစ်အောင်ကိုကိုကိုတီဆောက်နိုင်တဲ့ပုဂ္ဂိုလ်ဟုတ်ပလား
Siwa ye le sha na yong ne lupi bi la. Ma tha u no. Pian sen yin ya u. Eh? Lu lo ga le ma lu bo lu zo ya du tha na da re pye song yong ne lupi bi la. Eh? Bo de sai gong du re pye song yong ne lupi bi la. Eh lupi ye, lupi da ye, lou de a mya yi de. เออกูหลูโลขอเนี่ยตะมุ๊กท้าเนี่ยกระบาวว่าหลูยี่ตะมองคนละท่องเนี่ยมากองตะเกหลูผิดตาบะนี่หยอดโหลเอหลูเมียเปลี่ยนไปเดนบะหลูผิดมาไม่ติดရှင်းล่ะใช่ครับเอ็มดันคักๆเลยสรว่าญาณเนี่ยมาเค้าไม่รู้มีอย่างจิตาเออตัมมะตนะมาอุเซนว่าสินเจียมาอะคูหลูสรแท้ๆตันๆเค้าไม่รู้ตันโพชื่อ บุรุษเมียสวาตาตนาอริยะทิศาลีบ้าโกติเมียนနိုင်เนี่ยบวมมาปิปิตะละหลุผิดขึ้นยาနေတယ်လို့ကိုကိုကိုတုံ့တန်ကြည့်ရင်မရနိုင်ဘူးလားရနိုင်ပါတယ်အေးအဲ့ဒီအချိန်မှာမာเนาะလူမှာကိုခင်ဗျားတို့မှာဘုရားဘာသာဖြစ်တဲ့အတွက်လောကအမှန်တရားတွေကိုသိနေတော့တို့မှာဘဝတန်တရားဆိုတာရှိမရှိ ကိုလူဘဝကိုတည်ငါတဘိုးပေါက်ထဲမှာလိတ်ကန်းကလေးကံကောင်းထောက်မှလို့စွတ်မိတဲ့အချိန်လူဖြစ်ခွင့်ခဏလေးမှာမကြာခင်လူဘဝဆွန့်ခွာသွားတော့မယ်ခင်ဗျားတို့ရဲ့လာရပဲမှာလေတိကြပြီလားတိကြပြီဂတိဂတိဟမ် အဲ့ဒီမှာပုထုဇဉ်ဂတိနဲ့အရိယာဂတိနှမျိုးရှိဟောနော်ပုထုဇဏအလားနဲ့အရိယာအလားဆိုပြီးနှမျိုးရှိပုထုဇဉ်ဂတိဆိုတာကဝိနိပါတိကတဲ့ဝိနိပါတိကဆိုတာဗယံပဒါဟောပုထုဇဉ်ဂတိဆိုတာဗယံပဒါတဲ့ဘာမှ အတိအချာတွတ်ဆလို့မရဘူးစီစဉ်လို့မရဘူးအခုခင်ဗျားတို့ပုထုဇဉ်အဖြစ်နဲ့ပဲနေကြအောင်မယ်ဆိုရင်ပုထုဇဉ်ဖြစ်နဲ့သေးရင်နောက်ဘုံကဘယ်ရောက်မယ်ဆိုတာပြောနေပါဘူးဗျာဘာဖြစ်မယ်ဆိုတာပြောနေပါဘူးဗျာအခုဘုရားတရားတန်ခါနဲ့တရင်တနည်းရှိနေပြီနောက်ဘုံကဘုရားတရားတန်ခါကိုဆန့်ကျင်တဲ့ပုဂ္ဂိုလ်လဲဖြစ်ခြင်းဖြစ်နေမှာ ကန္နတိုက်တဲ့လူလည်းဖြစ်ခြင်းဖြစ်နေမှာအခုသိတဲ့ဘဝတောင်ကန္နတိုက်ရှင်တာမျိုးစုံဟမ်တလောကဒကာကြီးတယောက်လာမေးတယ်လို့တပည့်တော်တော့အရက်တော့ရာအခုဖြစ်တယ်လို့သူမျိုးမယူဆဘူးလို့ဟာဒါဆိုမင်းဖျားထက်တောင်တိနေသလားဆိုဟာဒီလိုတော့မဟုတ်ဘူးလေတဲ့ဒါပေမဲ့မင်းစကားကအဲ့ဒီရောက်နေပြီကိုမင်းပြောတဲ့အတိတ်ပဲကမြတ်စွာဘုရားကအပြည့်ရှိပါတယ်လို့ပြောထားတယ်မင်းကအပြည့်ရှိတယ်လို့မယူဆ
ตัวนี้ก็ไม่ใช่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 
เอ๊ะตอบพี่อำนาจใดที่ดีล่ะอะตะบี้บ่ลุบบ่อูเอ๊ะตะมาเบร่อมามูเลยลงบ่เปียวอูหึฮึกะล่ะบ่ไปมูเห็นไม่เห็นอึเอ้อกันนี่อ่ะลูกงาတော့อะหมายนี้บ่ฮอดบ่อูกว่าลูกเมนเมนลูแล้วงามาเปียวดาปูอูไอ้တော့โลภะเนี่ยโทสะเนี่ยโมหะมาเบหาปูอเปจี้ตรงลูกเมจ้าปูตรงซอตัวอุเซนเตียะนี่อายีน่าตาเลย เนาะงาบ่เปียวดอกอูโหลกูอ่ะกูไปสั่นจินเนาะมูยิสีดัดตุยวีดัดไทมั้นดัดโหลดิโลสู่ท้าได้กว่าโหลไอ้นี่ฮะล่ะตุยวีเดไทมั้นเนี่ยสว่าบ่าอ๋อครับอืมเอองาตึกพี่บ่รู้แม่ไม่ติล่ะกูไปอติกูไปย่าสิจินเด้โหลงาတော့เม้เนี่ยสั่นจินบีบ่เปียวหว่าอูโหล งาတော့พะย่ะโหไม่สั่นจินบูโหลเชื่อล่ะเชื่อครับเอออุเซ็งอ่ะดินี่ตัมมะตนะมาตีสิจินน่ะก็ดินี่อ่ะซะพี่สั่นจินจ้ามาก็
อุเซนุตรองเอาโนมาเนาะอมังโกไม่ติเมียนเบไม่ติเมียนနိုင်เบพ้งกวยท้าจีนคันยะเดกฤษาดิสิมสิสิครับเฮ้บาดิสิเดโลเมยแล้วเค้าเจ้าดองพิมพ์ยอกพิมพ์เจ้าอุ้มบ่ลีเนาะอะคูสิเดโลผีไปดาโกเวดาตอรอปัญญาสิเดหลูนี่โลอุเซนน่ะโลอยู่ซาเอ้อุเซนุมาวิปัลลาตะเนาะ อติมาอมัมมาอเมียนมาดิเตญญาวิปัลลาตาสิทธะวิปัลลาตาเดฐิวิปัลลาตาดิฐิวิปัลลาตาเนี่ยวิปัลลาตา 3 မှန်ပါဗျာအမှန်မှန်နေတာ तू อุปมาไปท่าတော့မြတ်စွာဘုရားပြီးတဲ့ဥပမာပါပဲเนาะကျေးဇူးရှင်လယ်ဒီဆရာတော်ဘုရားကြီးကလည်းဒီမဏီထဲမှာရေးထားတယ်တားသမင်နေတော်ရဲ့သမင်နေလူတွေကသူ့စဘာကင်းကိုလာပြီးဖြက်စီးမှာဆိုလို့เนาะစာကြောက်ရုပ်နေเนาะသမင်ချောက်ရုပ်နေမလုံလားလုံပါဘူးအေးအဲ့ကျင်းကတည်းသမင်နေကဒီအယုတ်ကိုပဲလူလို့ထင်ပြီးတော့เนาะဟိုက โอ้ยตะคู่ก็ตะคายแม่สีปอกลุบะซะปอกลุลุถ่าเนาะกาวยูนี่ตะกาวยูนี่ท้องพี่อวอวอไปถ่าดุ๊กดิไก่ถ่าดูลีดิไก่ถ่าสรอกตะแกหลูลุตรุบาลุอะมัดนี่ล่ะหอกล่ะไอ้ดิใดเมะเด้เค้าเหมียวรู้จุตัวละหลูบ่หุ๊ดตาโกหลูลุมัดนี่จ้ะหึมัดตาถ่าจ้ะเนี่ยหลูเนาะหลูปิตาอ๋องนี่หึ คุณน่ะกูเตียฮ้อได้แท้มาหลูผิดเหมี่ยวเยหลูปีตาเยหลูผิดผู้แค้เย็นเนี่ยดิไม่ป่าวล่ะป่าวครับแกไอ้แกสลั่นอ่ะซะอืมโตตัมมะตนะสินเจจ่าတော့มั้ยสรอกอำ่มาฤดูมาชื่อนี่เด้เนี่ยสอพะเนาะเออคุณน่ะหลูปีตาเยပြောไล่တော့หลูบัวยกโลตันไถ่ๆตันๆหลูผิดผู้ส่วนดิอำ่านี่กูอำ่เมียนเอามะลุ่นไหนเว้เนี่ยงารุดีบัวหลูผิดอ่ะจูนับปีโลပြောโล ไม่ได้หรอกพุทธภาษาวางเงินผิดไปหลูပြောโลเลยไม่ได้ตะเนียเป็นพญาป่วนมาเด้หลูပြောโลเลยไม่ได้หรอกเนาะพญาป่วนเนี่ยป่วนเนี่ยสรว่าอุเซงก็จิตุชินมุกุเสียรพญาจีพอจู้ไล่แต่อดิเบกูอัจฉ่ายซုံးเว้ดากูไฉ่ดากูပြောดาเนาะลောกကြီးเดิมมาพญาป่วนหมู่ก็တော့ไม่เคยยินมูกว่าเด้ไม่เคยยินลูกกูเลกิ้งกาวาลูกเต้ซูมะกะป่วนตัวไปเด้หึบาเพิ่นสรพญาฤยีตอง ไม่ยีနိုင်တော့ဘူးတဲ့ပွင့်သွားပြီမခဲရင်မှုဘူးတဲ့ကိုယ်တန်တန်မှာဖျားပွင့်မှုတော့ခဲရင်မှုဘူးတဲ့ဒီအချက်ကလေးကိုဦးစင်းအကြိုက်ဆုံးပဲအော်တချို့ကမင်းအလကားကောင်ဖျားမရှိတရားမရှိကောင်လို့ပြောရင်နာကျင်ညဟင်ခင်ဗျားတို့ကြုတ်တို့လဲဟောဒီတင်ညာဝိပ္ပန္လာတဆိုတဲ့ อำมาจีโกญาณเนี่ยมาရှင်းเล่นออกมาลุ่นနိုင်သေးရင်ဖျားမရှိတရားမရှိကောင်းဘူးဟင်ဖျားလည်းမရှိဘူးသဘောပါလားပါပါဗျာကိုယ်ရင်ထဲမှာကိုယ်အသိဉာဏ်ဖျားမပွင့်သေးရင်ကိုယ်အတွက်ဖျားပွင့်ပြီလို့ပြောလို့မရဘူးအဲ့တော့ကိုယ်ဖျားမပွင့်သေးသေးရွေ့ကိုဟာဖျားမရှိဟင်တရားမရှိဆိုတော့ငါတို့ ดีตาธนาเนี่ยจုံหาจูนับไปหลุเปียวหลุเลยไม่เอาอลวยจี้ล้วยတော့ดาจองอุเซนโนฤอะคุกิอะคุกาละมากะเบดุขฤเลยမျိုးสงจုံนี่ได้เฉิงကလေးมาสินจินต้องตัดจะบ่หลุเลยตัมมะตนะอี้จี้เนาะดีเฉิงมางาบาอะอยู่มะเลยไม่เตกินบาอยากอ๋องอยู่ตั้วมะเลยเนาะ อุเซนတော့မကြမကြလဲอุเซนကပြောတယ်อุเซนဘုံကမှာတစ္ဆာတိမှုထက်အရေးကြီးတာဘာမှမရှိဘူးဟင်တစ္ဆာ၄ပါးသိတဲ့အသိဉာဏ်ကိုပဲငါရအောင်ယူသွားမှာကျန်တာဘာမှလည်းမလို့ရှင်ဘာဖြစ်ရှင်တော့ဘာမှဖြစ်ရှင်ဘူးရှိနေတဲ့နေရာမှာကိုယ်နေရာလေးမှာအန္တရာယ်ကင်းအောင်ဘေးရှင်းအောင်เนาะဟိုအာလုံးယက်တီမှုလေးတွေငြိမ်းချမ်းအောင်အာမေတ္တာပို့ပေးတဲ့လှုပ်ရှားရှိတဲ့လူဖြစ်ခိုက်ယဟန်ဖြစ်ခို
จุดเชื่อมีกูพิจารณาเปล่าตัวลงมาไอ้ตัวมันสุดรู้ใจนี่แหละตัวบ่เปล่าเออที่สารลีมาตีเชิงอ่ะรวยบิงอ่ะด้วยบ้ามันรู้อ่ะผู้ดีวิปันลาตาดีมามาเลยตัวเด็กเกี้ยวเมื่อสัปดาห์พี่เอาไล่เดชการีดีอุ้งนวดเตียงจะไปปุถุชนดอกออกมาแล้วก็ปุถุชนสุดละยูเวโอ้มาคุชินที่ยูมาเปล่าตีเชื่อเสียกันเลยอืม อันดับผู้ทุจริตอาการกว่าอะไรมาเลยโอ้งาผู้จริตอาการมาเปล่าตัวเสียเสียกันเลยจ้าเชื่อมีชีวิตเอาให้กันโลกแต่มันเล่นไรมันเล่นไรไอ้ยาตาลีนายไอ้ท้าวิสุรานี่เฮ้ยก็ไม่อาการมาเปล่าตัวไม่ยุ่งมาเปล่าตัวไม่รู้มาเปล่าตัวโลกคุณไม่มาตีลูกท่าละ ญาติใจเนี่ยดีใจไหมทีนี้หรอกลูกพี่ชงยามีกว่าไอ้ยาองค์หรอกไอ้เฮ้ยก็ลูกพี่พี่มาไอ้แนวจูซ่าฮะอายุเบี้ยวพี่มาไอ้แนวจูซ่าที่อามามาเป็นไอ้เนี่ยตีได้ลงไอ้เนี่ยไอ้ดาตีได้ไหมเฮ้ยก็กู ไอ้ดาตีดาไปเด็กแก่รู้เช่นนี้กูอินดาตัวบ้านเนาะจีแต่ไม่เนี่ยสาเจ้าอยู่กูลูเทนี่เดี๋ยวลูกเขมรู้เลยสาเจ้าอยู่ลูอายุเนี่ยอาจารย์เนี่ยเพื่อสีทาบีดอตาลีกัตทาร์ดิจูดียาจิโอเขมรู้ลูเทนบีดอมันจะเว้นเว้นเนี่ยอืมที่เทมาอายุเลซามุคามบีดอเอาเทนี่เดีย โคฮาเป็นเลสุเลกันยาโรมาลุลุดีฮาเป็นเลสุเลกันยาโรมาลุเนตีโรอากงเล่เมตยามตีโกน่าเขมรู้คุณจะเตลุลุทาระบาบามรุ่งเขมรู้เปล่าตัวบาละบาบ่าวเชลาจีเอเคลาจีเอสุเลลุเลตะกอมาไลลามามูดุลุบดูมาเลมาเปล่าเวลาอุดามบูทาระพิซีมาเลยูดวาลุมีอะเชลาเออตั้มมาตนาเนี่ยคุกุยบาตนาเลวเซมา จะนั่นเรียกยูดิอาหนันเดียรีปัญญาขนาดท่าเส้นเจนในเนี่ยยังไม่ยากดีอย่างเขมรู้วิปัสสนาลูกสาวกุมาสานอะไรดีลูกเขมรู้ดีเดียวเขาเรามาสอนอุจยาสาวดีมีอายุเช่าไปด้วยนกว่าพับิดาดีบ่เลยเขาเราพยายามไปด้วยแล้วมีตรงตาอะไรบ่ผู้เชี่ยวเรามาดีกันเราพลายอุจยาอยากนะเออเจสุเชนเลดิเซียเราพยายามดีบันดีดีโกลูกตันสีวิชาร์จีเลย เบ็ดที่วันนี้พี่ๆฮอลลี่เขมรู้ลูกบัวยังไงบ้างยูนันธรรมะสิงคาราดีเจ้าดาริยาลอยไปที่ชาบามิชิวเป็นการตรวจจีโร่เลยถามไปเอ้าคุณเขมรู้ขันนาอายุระนาดาเด็ดที่สารีบริษัทมุบบัติมาตีเดือดวุ่นส่วนเขมรู้ลูกพี่อาจูกูมันอะไรวุ่นสาเจ้าอยู่ลูเทนี่รู้บาร์เอ้ตัวบาล่ะ โหจริงไงตะลิสันนี่อ่ะตะลิสันนี่มูรอตีนี่ไม่ใช่หรอเลซาลูยาเร่สบิลูเรียคัดดีดีเนี่ยเลซาเร่บ่คุกเมียรู้จุดรู้อ๋อบาลูกันเนี่ยอืมสาเจ้าอยู่ลูเทมีรู้เนาะเอาเทมีปีจันรัวจันยงจันกันจันชาจันพวยจันตีจินสุตีจันอ๋อหืมตีนี่ไว้ปันลาตาสิตาไว้ปันลาตา ตัวพันธุ์ดูสมเมียเล่นเนี่ยดูเลยพันธุ์เนี่ยเมียเล่นเสียอีกอะเขมรู้เมียสิเล่นเปียร์เนี่ยจูเลียนี่มวยพี่ตัวเลยถ้าเกิดว่าจูว่าจูมวยอะมวยแบบมวยเปียร์หรือมวยเมียนะจูเปียร์หรือจูเมียนะเขมรู้ว่าบาดเทนี่จูอะมวยพี่ตัวเลยเทนี่เฮ้ยตัวบาล่ะมีจีเกะกันเนี่ยช่วยเกะพี่ตัวเลยลุลุลุ อายุเลซาขันเนี่ยอติมาเลยงากูงาไปหูลาบีเนาะดาลีลูกนายหูลาบีลูกบอลลูโซอืมตัวบาล่ะอเมริกาอินบีจีเวกเอามาลูลูมีดาซูจีเวตขาดยงกันไปเอามาลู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 เนี่ยเนาะดีมาเยเลเซียเปียร์เราหูเทมิงานเลงานตางานเมียงานพิซีงานอุซาเฮ้
ติมาเล่าซาขันเนี่ยบาลูกันเล่าซาขันเนี่ยอามามาโรติมาหืมจีน่าเกล่ะตบบ่เปล่าดล่ะจูรุขมยารุรุยเด้อดาวมาเป็ดเส้นเจียนได้อ่ะเมเด้อไอ้เส้นเจียนหมู่นอกกะมาวิปัตตนาญาณนี่โตเตลุยามตมะตนะญาณมะยินตันยินวิปัตตนาญาณเตลุไม่เอาไอ้ตมะตนะญาณด้วยอุเซนโนอ่ะญาตปริญญาติรณะปริญญาปหานะปริญญาปริญญาฤญาตปริญญาอำนาญเตียริโอติเอาเลีลายามะตินอยู่วะมะสีบูยามะหึไอ้โลติลาโรมาดิบักกะอำนาญมาฤติภีบิย่อละตะเกร่อลิอคุขะมะรุเตียอาทุจาเดญะสีนะลงซงเมบิเตียถ่ายยะเดตะชั่วเอรากูเนาะเตียเซียนตะโบลงงานเซียนตะโบอนิตาราโกกากานันะมะติดอထိုင်နေမှတရားလားမျက်စိမိထားမှတရားလားတရားအထုတ်တယ်ဆိုတာဒီလူကြီးလားစောရကမျိုးစုံတက်မဟုတ်ဘူးငါတို့ငြိမ်ငြိမ်လေးထိုင်ပြီးမျက်စိမိထားရတာကအမှန်မားတွေဖြောက်တယ်အတိမားတွေဖြောက်နေတာဟမ်အမှန်မားအတိမားကနေအမှန်မှန်အတိမှန်ရအောင်လေ့ကျင့်နေရတော့တွားရင်လာရင်မလုံနိုင်ဘူးကြည်ရင်ရှုံရင်မလုံနိုင်ဘူးหึแม้สิไม่ท่าน่ะดําดิไส้ก็ปี้เจียนปี้เนี่ยตั้วบ่ล่ะท้ายนี่ล่ะดําไส้ก็ตั้วเจียนตั้วนี่ล่ะหึตั้วบ่เลยเนาะดิไส้เนี่ยอลุติอ่ะอปตันชุบล่ะบะลุชุบนี่ล่ะรู้สึกว่าดิอปตม้าอติม้านี่เนี่ยชุบนี่ล่ะอม้านี่เเละมาเว้ยขะมายรู้ว่าอหุถิ่นพี่รอปุถุชนะอลาสรดาเนาะปุถุชนกะดิဝိနိပါတိကာတဲ့ဘယံပရာအရိယဂရိကြတော့လားရသေးကြတယ်တဲ့သူကဟင်သောတပန်အပယ်လေးပုံမသွားတော့ဘူးသွားပြအခုခမရတို့ကြွလို့ကြတော့ငရေကြီး၈ထပ်ငရေငယ်၁၂၀ဒါခမရတို့နေရာတွေသိကြတာကိုလူပြီးမှသာ၄၀၆၀မြေကွက်ပိုင်ရင်မှပိုင်မှာဟိုမှာတော့ခမရတို့ကငရေကြီး၈ထပ်ခမရတို့ပိုင်တယ်မပူနဲ့ဟင်ငရေငယ်၁၂၀ပိုင်တယ်ပိတ်တာဘုံတောင်းချီတိမ့်ချီအကုန်ခံရတော့ပိုင်တယ်ဘာမှမဘူးနဲ့ don't worry တွားကြနေတယ်အနေရတယ်အများကြီးပဲသောပါလားအဲ့ဒါပုထုဇဉ်ဂရိအရိယဂရိကြသောတာပန်ဖြစ်သွားတာနဲ့အမေနေကျင်းသွားတယ်ဗျသူလူပြည်နဲ့နတ်ပြည်ပဲသွားလို့ရတယ်ဟင်ဟုတ်ကဲ့လားအနာဂံကြတော့ဗြမဘုံပဲသွားလို့ရတယ်သောတာပသငါးဘုံပဲကျန်တော့30ဘုံမှာသူကနေရတော်တော်ကျင်းသွားပြီဟင်ยานาจะมีใบตองมุชิรกวนโป่ายญินามะญินเนลูรีโซรบะปูเนี่ยเค้าเนี่ยจุโลสาจุสารันเนี่ยอัดทาแกมาเงเยยิงเนี่ย120อยู่ยิจาหึเงเยจี้ชิถะป่ายซีหึตบบ่ล่ะยานาဆိုတော့30ဘုံကနေလွတ်မြောက်သွားပြီဝိမောက္ခဟောဝိမုတ်တီတဲ့ဟင်ဘယ်မှာမှကန့်ညှိခြင်းတွေ့တာခြင်းမရှိတော့ဘူးလွတ်မြောက်သွားပြီအဲ့တော့လွတ်တဲ့လမ်းကကောင်းလားပိုင်ဆိုင်မှုတွေနဲ့နှောင်ဖွဲ့နေတာကကောင်းလားစဉ်းစဉ်းချင်းချင်းပြောပါစဉ်းစဉ်းချင်းချင်းပြောပါဟမ်ဟမ်မရကြီးစီရနေအော်နေတာပြီးတော့မလေးသူကဟိုးဖုန်းလိုင်းတောင်မမိတဲ့နေရာသွားပြီးစီးပွားရှာလို့ရှာရဟမ်ဟိုကတူးရဒါတူးရသူလျှောက်သွားလို့ပိုင်မယ်ထင်ပြီးတော့ဟမ်သဘောပါလားဒိဋ္ဌိဝိပန္နသာဆိုတာလမ်းဟမ်လမ်းမကြီးလျှောက်နေကြတယ်ပုထုဇဉ်ကပုထုဇဉ်ဆိုတာဗာလဲလမ်းမလျှောက်နေတာမအမားကြီးအခုဟာကိုဘိကိုဘိကိုဘိတော့ကြောက်ရတာကိုဘိကတန်တဘဘွားပဲလို့ပြောဟင်လမ်းမသွားရင်တန်တရားလုံးနဲ့အဲ့တော့အခုတေခြင်းတရားဆိုတာကိုဘိလာမခမရတို့အတွက်နီးလာတာလားဟင်ဒီခန္ဓာရကလေးကရင်တဖြတ်ဖြတ်မွေးလိုက်သေလိုက်သွားနေတာじゃခမရတို့ကမေ့နေဟင်သ
ตัวไปละอเมรันตีลันตัวนี่เลยขันนาตีนี่เลยขันนาตีลันตัวนี่เลยส่วนขัดขัดทงนุ่งขัดอ่ะอยู่ละแต่แกตีเดี๋ยวดูว่าตีนี่ละอะคุปเช่คุโชคุมวยคุเตะป้ามาอันนี้ดารามิวคุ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 โยคุน่ะขนาดนี้ยุ่งนั่นเนี่ยป้ามาไม่ใช่งาตัวอะไรไม่ใช่ตัวอะไรไม่ใช่อาจารย์ตัวอะไรไม่ใช่ตัวไปละ แต่แกสิเดียอามันเดียวเขาไม่รู้ว่าเล็ดเต็มขนาดไหนมั้งอายุมาไปเลยงาบาลเลยงาตีบาพี่อุมาเลยงาบาลเล่ามาเลยหาชิวๆขนาดงาบาเขาเทนรู้หืมเอ้ยรอดีมาอามามาอตีมาอายุมาอามามาก็สาเจ้าอยู่ลูเทนนี่อตีมาก็มีเลสียเปียระเอาเทนหืม จัวมวยพิษตะละมีเงี้ยช่วยแก้พิษตะละเยจีเงี้ยเต็มยาวิโรตะคาเต็มยาเลลีกะละกาการะจ้าตัวแต่แกมีจีเงี้ยช่วยพี่มีเงี้ยเช่นนี้แล้วโยเลยโยวิโรให้พิษเสียสูบพิษยาลีกะละการีตัวกาลายาดีหืมจัวนี่มวยพิษสุดอ่ะปงวาลีเอาเลยดีปงวาเอาดันเลยมีบ่เนี่ยนู้หืม คุณเรนนี่รู้ปะรู้พงทารู้เลยนี่นะอาตุบาจิโอตุบาเทียวเลยทาระอืมเป็นอะไรเปียววะอะไรเปียวผิวอะไรเปียวมิวอะไรเปียวเนาะมิวอะไรเปียวอาตุบาวอืมมิวส่งพงล้วนไปดอกขมยารู้เลยนี่เนี่ยเมื่อเลี้ยบยาขันยา ตัวไปละเฮ้ไอ้ดอกอุจินุรุยยงจีมูกูตีสาวไปดอกมีสวาพยาดีเนาะอุจินะปวดท้องล็อกเกตมุบันเนาะฮิตตายะตั้มบ้านนี่นั่นเนี่ยแต่เป็นยุทธยันเชียมมีสวาพยาเชียนดูดีเด็ดล็อกก็ตรงไปอีจูงอ่ะเป็นท้องเบาๆลาจากงี้เด็ดอะไรสักเอาอุจินะจุ่มไม่ยุ่ง ยาสวาพิยาสุราล็อกก็จูดด้วยเป็นอะไรตัวจูดด้วยไอ้เราเขมรู้จูดด้วยจูสิบสิบเอ้ยจูการู้จูสิบวัดด้วยพิโอเกเรสการีเวลูจูไม่ยุ่งเชี่ยละไอ้เราวิบัตินาลูสุราวิบัตินากะเด็กเอชีอันนี้ซาอาตุบาโจคาอันนั้นอะ เลี้ยบาดอกกิสานี่กูอามันมีเอาจี้อะเขมรู้ว่าอันนี้ซาอะกูนี่ซาเทนอันนี้ซาบาเทนุอันนี้ซามาเมียเรติยากูเมียบาเรลูซาเจ้าอยู่ลูเทนลูเทนเมียเลสียเปียระอะหูมาลูมาแล้วมาจี้กูไปมาเช่าหนิละมาเมียระกูเมียเรเทนิลูเนี่ยพี่อันบาลูเมื่อตะเบคาบาลูเมื่อแต่บาลูยอมตัวช่วยมาลี สิ่งที่เด็ดที่อาทงมาเป็นหรอชอบเสียใจอืมงานเสียใจเพราะฉะนั้นเพราะฉะนั้นพี่อะงานชอบเสียใจตัวทั้งมาเรามาทั้งทั้งทั้งเท่าไรเต็มยังงงชอบเสียแล้วพี่อยู่เล็กอยู่ตัวบ้าละตัวชอบเสียใจแล้วที่เนี่ยมันดูดูบัวอามาขันทาร์ได้ไหมอืมตัวบ้าละ ไอ้ยาตมาไม่ยอมเจอตัวเลยเว้ยโหรงอ่ะไอ้ยาตการีบอกปมยันนี่บอกยาตมาตีกันนี่จ้าเราไม่รู้กันนี่เลยตัวใครเนี่ยตัวมีอาตุบาเนี่ยตัวไล่ปูเลยย้อนเรียนต้องไปแล้วนี่เต็งยังงูมาตัวนี้เลยล้านเจนนี่อืมนับเพื่อการนี่ทวีตัวเลยตัวล้านชอร์นี่อาปูเลยไม่ตัวตีบีมาดูชอร์อะไรเจนอะไรตัวตีโอมลูลูเว้ยฮะเอ้อ ย้อนด้านทางทุกเดือนแล้วถอยมากามสีเจมูสุรอยาละมันไม่ได้พิจิตรอกเขมรอยตีรอกเขมรอยยังงูเลยมันรีกามสีเจเนี่ยพิจิตรคู่รอกโตกายเนี่ยตัวอวีแต่ไม่เขมรทางตัวมันลาลุไม่ได้ฮึมันรีเต็งใจกูไอ้ดาวมีเต็งใจเราไม่ใช่เราดูเดี๋ยวก็เต็งใจเราไม่ใช่ฮึมตัวบ้าละมาตัวเจมูมาลาเจมูเรื่องนั้นตีตัวมาบาดีเดียว
Aku sihnya neyo sura. Kamiaru ku kamiaru bapa ini. Bapa ini. Eh? Anisa u anisa te. No? Mamiere dia u mierbare lu te ni de. Aduba u duba te. Dukha u dukha te. Dukha apa le? Dukha. Ku kamiaru saja nali sa ni ayi chandari. No? Wu kau sa nali wu ni ayi chandari. No? Ilu chandu miamali nui de la nali wu ni ayi muli. Jojo jojo. ตัวบาล่ะเออดุขะกูขันธ์5ก็ไม่เป็ดนิสสัตว์นี่ล่ะตะเกร้ออสาตอกสาไปเนี่ยล่ะเลยอุเซ่เนี่ยสาก็นี่แหละเส้นเจนเนี่ยอืมอาตุบะอคนเสี่ยวบาลุออกมาอคนเสี่ยวอคนเสี่ยวมาตีตัวมาสู้ลูกหึตัวบาล่ะไม่เสี่ยวตีมาสู้တော့กูอ่ะกูซ้าเนี่ยล่ะตู้ไม่ตีอ๋ออคนเสี่ยเนี่ยล่ะ วนนั้นธรรมะจีเนาะขณะกูอีท่ายาเลยอะกูอะตะกะเลยยาละတော့ท่าแค่ละเลยท่ายาแค่ละฮะวนတော့ตลอดปี้นี่หึขานานะดูนานะไม่ชูล่ะใช่ป่ะวนปี้นี่พี่วนปี้นี่พี่ไม่มาจาเกบายๆเล่တော့มั้ยหลุเปล่านี่ล่ะด่าแล้วมันมัดได้กูลุเสียเรียอะอายีตั้วเสียเรียละเอามาตุ้ยเสียเรียละ อ๋อมะลิตัวตีนใจกูไม่หึพวกตีนใจเลขณะนี่ป่ะนี่จาๆไม่ทายไหนเนาะกูไม่ได้ทายไหนล่ะทายไหนกูวนปี้นี่บีเด้แม่แห่โอยจู้တော့มาเด้หึตบบ่ไปล่ะมาจาเกบายๆเล่တော့มาเด้แม่ตีนใจกูตั้วတော့มาคောင်းเนี่ยทันทุบออกมาเด้เปียวนี่เด้แต่แม้ตัวอีซีเว้ยมะเน่เพียงมาอ้าทุบมาลุลุตะบะคำมาอ้าทุบมาลุลุ เตียนนำลงด้วยหมู่กูหนีชวยเยชวยญาชวยหึอยู่ชวนๆลุกขึ้นล่ะลุกขึ้นบ่ครับลุกขึ้นบ่เออดีเตียนี่ไม่เป็ดนำลงไม่ต้วนနိုင်ครับเนี่ยหลูผิดขွင့်เลยไม่อยากพยาป่วนเนี่ยบวชเลยไม่อยากพูพยาไม่ใช่เตียไม่ใช่เตียตบบ่ล่ะครับลุเตียตระณกงอเปยลั่วเตียนญาได้เต็มไปลั่วอย่าได้ล่ะตีกองนี้แหละเต็มลงไม่อยาก กูเค้าไม่รู้พุทธศาสนาเกษามิยุตนี่ล่ะแหละกุตุยะยงบ่หึตะเกตติสสาไม่ตีได้เค้าไม่รู้ยินเนี่ยพญาไม่ป่วนตีได้ด้วยเบ็ดตระตะโกมาไม่มีอยู่หยุดตรงขณะกุตุยะล่ะเว้ยเชื่อล่ะเชื่อครับกูเส้นบอกล่ะตะบ่บอกล่ะเออติสสาลีบาไส้อองกูงารู้ไม่ลุ่นไหนได้บุโซยิงไม่ลุ่นไหนได้ตะหยุ่ยงารู้หลุผิดอ่ะจูไม่นับบุจันทร์น่ะเนี่ยบ้าหมด เมียเลเสียเมียเลปะตะเหมียคันเนียละหึโคอาเลียไม่มาไปยังไม่ปี้ดาลุลุเตียเลียไม่มาลุยังไม่ย่อดาลุลุหึจ่อไข่นี่ล่ะตนาลีตบบายไล่ก้าวมีเออ4บาซอเค้าเนี่ยรู้ตะเกอภิ่มั่นนี่อนิสสาอตุบาทุกข์อนัตตะหอกล่ะ อนัตตาဆိုတာတော့တကယ်အချုပ်ပေါ့ဗျာတရားအလုံးရဲ့အချုပ်ပဲအချုပ်ဆိုတာဘာလဲဆိုတော့အနေဆာမှာကလေးကရင်အနေဆာနုပသနာဉာဏ်မှာကြည့်ရင်အနေဆာနုပသနာဉာဏ်မှာတကယ်ကတကယ်မမြဲခြင်းတရားကိုပိုင်ပိုင်သိတဲ့ပုဂ္ဂိုလ်တရားဟာပုဂ္ဂိုလ်မဟုတ်တတ္တဝါမဟုတ်အတ္တမဟုတ်ဇီဝမဟုတ်ဟောအသက်ဆိုတာလည်းမရှိဘူးအတ္တအဆိုင်ခဲဆိုတာလည်း မရှိဘူးတရားသဘောလေးတွေဖြစ်ပြီးတော့တရားသဘောလေးတွေပြည့်နေပါလားလို့တိမအနေဆာနုပသနာအစစ်ဖြစ်တယ်ရှင်းလားအတုပမှာလည်းဒီတိုင်းပဲเนาะအတုပမှာတကယ်အတုပအစစ်သည်เนาะအတ္တပုံဆောင်ခဲမဟုတ်ဘူးတကယ်ကိုအပုတ်ကောင်စစ်စစ်ပုတ်တတ်တဲ့သဘောယိုယွင်းတတ်တဲ့သဘော ပျက်စီးတတ်တဲ့သဘောဟွଁဒီသဘောသဘာဝဓမ္မသဘောဤနိယာမကိုမြင်မအနိစ္စမြင်မဒုက္ခမြင်မအတုပမြင်မဒီအနတ္တအချက်ကိုပိုင်ပိုင်နိုင်နိုင်ရောက်မယ်အနတ္တအချက်ခင်ဗျားတို့ယင်ထဲမှာတကယ်ပိုင်သွားပြီတကယ်လူမရှိဘူးယုံမရှိဘူးနာမရှိဘူးတကယ်တော့ဓမ္မသဘောလေးတွေဖြစ်ပြီးဓမ္မသဘောလေးတွေပြတ်တာပဲအကြောင်းတရားလေးတွေဖြစ်ပြီးအကျိုးတရားလေးတွေပြတ်နေတာပဲအကြောင်းဖြစ်အကြောင်းပြအကျိုးပြ
ဖြစ်တဲ့တရားလေးတွေပြည့်နေတာတရားသဘောလေးဖြစ်ပြီးတရားသဘောလေးတသက်ပြည့်နေပါလားလို့အနတ္တအချက်ခင်ဗျားတို့ပိုင်ထားရင်တဲ့ရှေးကပညာရှိကြီးတွေပါဆိုလဲဆိုခင်ဗျားတို့အရိယာအလားတွေကိုရောက်နေပြီဒါလားအရိယာပါဘုရားဘုရုဇင်အဖြစ်ကလွန်မြောက်နေပြီတဲ့သောတာပန်ဖြစ်တာသက္ကရာကံဖြစ်တာအနာဂံဖြစ်တာရဟန္တာဖြစ်တာဒါထားအောင်လေကိုကိုကိုသောတာပန်ဖြစ်လို့ဖြစ်မှန်းလဲသိနိုင်ခဲ့တယ်တဲ့ မှတ်ထားနော်ကိုဟာကိုတော်တိနိုင်ခဲ့တယ်သူများလာသိဖို့ဆိုတာဝေးဘယ်သူအဆုံးဖြတ်မှသွားမခံနဲ့အရေးကြီးတာကိုဘာလုပ်ရမှာလဲဘယ်လိုနေရမှာလဲဆိုတာပိုင်ပိုင်နိုင်နိုင်သိဖို့လိုတယ်ဟုတ်ပြီလားပုထုဇဉ်အနေနဲ့နေသွားမလားအရိယာအနေနဲ့နေသွားမလားကိုကိုကိုဆုံးဖြတ်ရှင်းလားရှင်းပါဘူးဒီအချက်ကလေးတွေအနေအဆအချက်ကလေးတွေပိုင်ပိုင်နိုင်နိုင်အတုပအချက်ကလေးတွေပိုင်ပိုင်နိုင်နိုင် ဒုက္ခအချက်ကလေးတွေပိုင်ပိုင်နိုင်နိုင်နော်ခန္ဓာကိုယ်ပေါ်မှာဘယ်အရာမှဘယ်ဖြစ်စဉ်မှချမ်းသာဆိုတာမရှိဘူးအားလုံးကဆင်းရဲတသက်ဖဲလို့ပိုင်ပိုင်နိုင်နိုင်ခင်ဗျားတို့သိထားမယ်ဆိုရင်နောက်ကအနတ္တနုပတ္တနာညာအနတ္တဆိုတာအတ္တပုံဆောင်ခဲမဟုတ်ဘူးတရားဝါမရှိဘူးအတ္တမရှိဘူးဇီဝမရှိဘူးနော်အားလုံးဟာတကယ်လို့တုံညတဓမ္မသဘာဝလေးတွေဖြစ်ပြီးဓမ္မသဘာဝလေးတွေပြည့်နေတာကလွယ
tak kamyaru nyan ni ma tak sen ni bi suyi ariya lau yau siapa lah elok toda bani pi dua re tak raga ni pi dua re naga ni pi dua re sura dah lu yem hobu le kau kamyaru toda bani gombo cik suai jenjar tak raga gombo cik suai jenjar ni dia rugu lu ni jadi lah. No, song biar mabe na ini ini dia dah mana, ho ye dah kau ni langgar de, ho bo ni yang aru tora ban TV lu biar de, hati ho balan, tanya tanya aru, coba ro mabe biar aru, biar le mabe biar ye ulu, tua balan, kami aru song biar dah on tempe me, ni dah thay na on tempe me, lupa kain na on tempe me, sana tau na on tempe me, dah me cukup dah de, kami aru bahpi bi, nyawa bahpi bi, coba bahpi bi, coba coba dong bahpi bi mesti ulu. Tua bala, cio cina dala. Dikit, dikit, terma ni ya ma, dikit terbawa. Ku bati de nale, ku ti ya bale. Di maji, usir tetan dia lewa. Apa mari ti lare, ati mari ti lare, ayu mari ti lare, lamari u hoten. Elok ku tunggu dapat matan dia lenia dari lamala lamala. Ame kamera ubi ora lawi. Jodoh labi, dah tu dah wa Arya tawa kore. Arya tu orang kau ni ye, tiada orang itu jana ramya laro. Bodoh tu dah pisau ni pukuli, pini lu pionai na. Tunggu dah bung ni mana, leh ni dia sura. Ho, tunggu dah wadang ngabung sura. Anaga ambil ma bung di, mian suap mian cincur mian jia dah. Duka bung lah, duka bung. Duka bung. Duka. Pas duka macam siapa? Kan dah mana mian bade sa. Dukhadisa. Bekana ya ya di yau di na yau ji si le badisa. Nanyi si ni yo. Yau nan si ni dedu ye. Dikma loka di tata loka di oka ta loka yin ye. Di tingkara loka yin ye. Patan ni dedu ye baale. Dukhadisa be. Jina tala. Palu patan ni dalun sura. Amma ma, ati ma, ayu ma. Tapa bau ye lah. Dah go, uzen tu apa biasa senjian ni boleh. Elo, na lalu tu yang saya lalu gabale, dani dani. Kalau siwa cara ni bari, tata cewa bahamalu nama biar, lawa mana lalu biar. Tua bala. Ma pih mana lalu tu yang saya lalu, acih apa itu yang saya lalu, no? Di ko kana acau, ko kana asih, aman dia. Anisa go, anisa lalu mati dia tu yui. Allah mami aku tu. Aduh bawa jilo, pain nai mati deh tu. Lama miao tu. Aduh lama yau nai bodoh, kamera tu di baga. Tanya awi ban lah tau, siapa bodoh? Nizin, tadi ku ayenti video, no? Hobaga, ari cide, asyik daya, acau daya, mabau lah. Degi saya marga, ngui masih dah, yaru masih dah, kau masih dah, saya marga, ati masih dah, saya.
อริยาติไม่ใช่ล่ะเช่เข้าไปตรีเลลุสามีบีอริยาติไม่ป่าวอาตุมาอคนเส้นเนี่ยบาลาลุไม่ป่าวกองเลยด่าทีนี้ส่วนยังไม่หึเสียไหมเสียเสียอีกว่าทีนี้ง่ายพยามบราสามีบาร์เรบาร์เรวินิบาริกาสวาพยามบราล่ะสามีเนี่ยโลบาพี่ไปด่าพี่บุเจ้าดีอ่ะสามีเนี่ยโดนด่าพี่หัวมาป่าวทำมาป่าวป่อเรงานเนี่ยเลวเนี่ยโดนด่าพี่เงี้ยตัวบุหึงานรู้เหรอดีนี่ทำไมเบี้ยเบ้ากับสามีมากุมติอุลุเนาะยูยูชนจวนอามาตันยูนันสวาพี่อะไรดูดีสิเดยูร่าเราตัวต่อข่าวยูตัวบีบ้าทำไมดาวเบี้ยเบ้ากับสามีมันติอุลุเบลุลุว่ามันติบ้าไปยัยมันลุพี่เบลุสามีมากุมติอุลุบ้านเนสาโมอันเนสาราบ้าพี่มั้งตรีสันอัลลาวินิบาริกาสวาอะไรไปยามบราอัลลากูกูกูไปด่าพี่เอาลุนี่มาเลยมันติบแต่ช่วงกว่ากูนี่นะเว้ยกูทำไมกูสาระบาปยิ่งสิ่งนั้นบาปชีบเอาเนาะที่เอติเนียมาป่าวุ้ยส่วนพยามบาราเบิดเต็นบาปเบิดเต็นเนาะตัวยันเลยดีใจไหมเนยันเลยดีใจไหมเฉยไม่ยุ่ยสักกันไม่ยุ่ยเนาะแต่ดีเลลโลนี่ไรจานะเขมยารู้พยามบาราเบิดเต็นนี่บีลุติลุมาท่าจีน่ากันละไอ้เราตามมาตานาสุระไอ้ที่เซนจีเนียนี่เขมยารู้อาเก้าลามะขบกะอุริยาวยารุเบงการุเบยารุอารินาวารุเอ๊ะในเบงดารุปฏิเถนคารุเถนคารุเบขัญญานุเมญานุสุราเรียนิจัลลามาธรรมะมโหยเขมยารุยะถาวุราญญ์โกยะบุมันรวยบุมันรวยรอดธรรมะตนะอาก้องมุรู้เลยบาลูเลยธรรมะตนะอาก้องอะคุเขมยารุตุฎะเมยญานี่เนี่ยอะคุอุเซนโนว่าดีเจ้านี่อูพมาถะถะบาลูပြောนี่ล่ะแหละขันธ์อะไรเจ้าอายตนะดีเจ้าปริสัตตมุปบาทดีเจ้าก็ดีธรรมะตนะเนี่ยปัดไปแล้วปริสัตตมุปบาทเลยเสห่มเขานาอาจารย์นี่แหละเสห่มเนาะธรรมะตนะมาเค้าเรียกว่าเซญญญานี่อาก้องล่ะผู้อุเซนโนว่าปั่นผู้ไปอ่ะไอ้อศีเตียริผู้อศีใต้ตีอ๋องอุเซนโนฮ้อไปผู้อ่ะอุเซนโนตาวมันมันกังๆเซญญหมู่หยากะจินน่ะป่ะล่ะမျက်လက်เสียမျက်လက်ပြနေပါတယ်ဆိုတာကိုတိရတန်းနဲ့ဦးဇင်းတို့ဒီယုံနာတရားကြီးတွေမှာပြန်ကြည့်ရင်လေရုပ်ဖြစ်စဉ်တွေမှာဦးဇင်းတို့ငငယ်ကရုပ်ရှင်ကြည့်တဲ့အခါမှာကြည့်ခြင်းပွဲတွေဘုရားပွဲတွေကြတော့လာတော့မဟုတ်ဘူးကြတော့ကျတော့ရှားပါတယ်ဗျရုပ်ရှင်ယုံကလည်းရုပ်ရှင်ယုံသွားကြည့်ရတယ်ဆိုတော့သိမရှိဘူးအဲ့တော့တပေါင်းပွဲတို့ဘာလို့ဘုရားပွဲတွေရှိတဲ့အခါမှာကြည့်ရကြည့်ရတော့ဦးဇင်းကရှေ့ကပိတ်ကားကြီးကြီးပဲသူများတွေလို့မော့ပြီးမကြည့်ဘူးဒီရုပ်ရှင်ဒီအလင်းရောင်ဘယ်ကလာဒီยุคดิเบยอ่ะถั่วล่ะเนี่ยไล่ๆจิเอตรุสักคันเนี่ยตั้วจิตั้วจิတော့พลินยาเลี้โหมีทูท่าละพลินยาปี้ตะละสะปี้มีทูท่าโหมาอยิกดิถั่วโหกองอยิกเบยออกกะหลูเนี่ยงูเนี่ยอยิกดิจิบิหึจุกอะนอกกะสักคันเนี่ยเนี่ยตีนอกพยาเว้ปี้ตั้วတော့ตันชี้หลุยินเนี่ยพลินพยาเลดิยะท่องจี้เตปုံจิ้นสิเวไอ้ปုံยิดิอะมายี้เสร็จตัวละโหมายกก็ရှင်ตัวละตะเกเรพลินเนี่ยมาอเตดิหึขะเมียรู้หรอพลินเนี่ยรู้อเตดิเสร็จนี่ดาวโหอရှင်โลลงเนี่ยเปียวหึจั่วเงงๆนี่แหละติเงงๆนี่แหละငါးနှန်း၆တန်းကြောင်းသားဘောကလေးဝိပဿနာတရားတွေနားရတယ်ရုပ်ရှင်သွားကြည့်အမေခေါ်သွားလိုက်သွားတော့ကောင်းလေးဘယ်သွားမလို့ဒါနေစမ်းမတော်တော်ကြီးကြရှင်းနေတာဟာဟာနဲ့ရီတို့ရီငိုလို့ငိုကိုကဖလင်များနေသွားကြည့်ဒါတွေပြေးဒီထက်အတန်တွေတွက်ဟမ်ဖြတ်ဆိုဖလင်များပြတ်ထွက်တော့ဟိုမှာလည်းပြတ်ရအောက်ကဟာဆိုတော့အယုတ်ပြတ်တော့လို့ဟာဒီကမဟုတ်ဆက်ပြတ်သွားတယ်ခဏနေကြောင်ဟမ်ไม่ใช่อะไรจีบีตันเวก็ยาโอ้บ้าหมดยุคเตรีเสร็จเนี่ยบาเลยบาเลยยุคเตรีเสร็จเนี่ยครับเนี่ยผมเค้าเรียกเตียนฮ้อมาคุณน่ะอะไรตริเปลี่ยนยาเลยงาเงงๆอ่ะยาแก่เลยญานงาเงงๆอ่ะเงงๆတော့โหอุเซนတို့งาด้าน6ด้านกะลีบัวก็มั่ม่แย่ๆยุคရှင်ตั้วจี้ยินเนี่ยถั่วลาแก่ได้อภิบ้าหมดบาริเสร็จอะเตรีเสร็จนี่ดาโหอะရှင်ทีนี่หึตบบ่ไปล่ะครับฮะบาริเสร็จเลยล่ะอติเสร็จครับ
Aku kemarin tu jodoh yoga nala di dalam yoga terkupiye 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 terkara dalaza amada mianlono, no? Kuma paling jauh warga yoga ini dia terkara mito biro di yoga itu cuci kain lagi dia kaca lo kuma yoga yang pilih lada lo, Tua baik lah, jauh jinat lah. Aku kemarin tu jodoh le dah way yoga yang pilih kah niya, jinat ke lah. Apa mamiya mamiya lara pelanya ula, mula iwala, kalau biasa ni mula ni dah, pelanya mula ni macam biasa macam tu, pelanya biasa selain zaman, selain mabi di lu mamiya bane ulu biolu, mamiya ubiya, nak cuti ada mizi le bahama mamiya lo, pelanya lo biri ni kalau jangan cakap biri orang nak kumpul lo, bukan le biasa kalau biasa le tau, macam iya kau kelimau tau ni. Dia pelin kawan jangan kau ngah. Aku ini mizi lor masa biasa ni memilih lor ya tuan. Pelin ya lor biaya pun mizi masih lor memilih lor. Tu kau ngah lor le. Kasih uru hara. Taji lima tahun benda dah. Tahu pertanyaan dia. Sadaro Mahabuddha. Mahabuddha so Mahabuddha lima. Di Mahabuddha lima. Lusian ni dong, kami ada ruasian ni dah luteh na. Adi mahabu lima kali barisan ni. Ati risan, barai. Ati risan ni dah, kami ada luh ni dah, sian lu, teh ni jang. Cina ke lah? Jiro, uzen uru di mana jiba, di weban lada ribu. Nau ni asabi, piukui marom, nau pakai asabi lo. No, terasa ni, perisa tu mubar mar ni le kui kui me. Kanan ngaban lelai kui me, ayaran lelai kui me. Ero dari kui mu tu, kami ada mian umi mian. Kalau mian si le mian biji ni ana. Amari mian biau cint lah. Ada siapa kami ada sebi lah kerja, no? Bahasa orang curuat, tuh buat aman sih tu orang me. Nada ka? Pasai gue ni mian ini kau lah. Lom yau dah kau lah. Dah leh di jasin saya malah lagi jah. No, aku lor kami ada bapa mabune, no, aku ti dua leh mabune, tungsa dah bungun kami ada bayi ni deh. No belai. Aje ini ngaji cerita ngaji ngaji dia nase. Huma amali ni hari aje ini. Bayi ni, elah kami ada bayi miri juga. Amali ngah dua ni ada siapa? Oh bayi bayi macam mabune ni, kami ada tungsa dah bungun bayi ni dah. Tua bayi lah. Jio jinat lah, elo, pangsai muri, api awan eh, kami aru, tijam lah, no, lullo lalla pe, tim lah sura, songpi apa, naurubal laja, jinak la, juga ro di ma, sajau yuk jile pi biarom, hara ga, o bo jigo, o yuk jigo di ma, miasi suetara, baza suetara, hara ga, kau yuk dong jigo, melu ledi ciri lutara lu, juga biarom. Tuh baik lah. Di mana mila siapa le? Tu mila piaga ku, pesen piara me. Jua jua bawa ku, muiya mui bawa. Muiya jua mau pesen lo, jua le, mui mau pesen bawa. Mui piara lo, mui mina ba. Jua piara lo, mieji ke piara lo, suirong piara lo, mieji aro suirong. Cina ke la, dah bawa bawa dah la. Era kami ada yosian biasa ni dah, no? Atiri sen ni dek, ayuku, asian luka dah, ahotin ni dek, kami ada amama, atima, ayuma, no? Ayuma langjau ayuma, aria langu dah, tuama kami ada lumiau, putusin langu kami ada yuja mesuain no ayubiau mabu, cina kela, yu ni dek dah sesia, kan ni dek dah sesia, ayu tua tua dah jau sesia. Akan doa doa dah, jauh siapa lu? Kong api ni lama, kami lu wibadana nyanyi. Simulai, kita pun dalih senjena ini bu, mera terita, beriasai, penyanyi dah we api ya. Kalau curu bawa ni tara, aku muiya ba, yasi lagi le, bawa lu, kami lu curu ye sulajiha, teri kau ni jare, Kau kau baru tuan dari, lah dari, nederi, thain dari, dari si misi. Adi dari itu, tunggu ya,
Wariya, kamera utai nai nai, thai nai nai, tuan nai nai, lan nai nai, siapa nai nai, pui nai nai, sura wariya di bawah siula. No? Si le tadi gu, tama tadi piang luam. Si le wariya gu, tama wariya piang luam. Hobila? Nampak tak? Kongsu, cangju, mama, wiban nai nai piangnya. Siye, kamera utai nai nai, piangnya nai adu. Tadi ta, wariya sai, piangnya nai ji. No? Tama piangnya nai. Amangu amandain dia, alain dia, hobi lagi. Kau yoyo gu, kau yoyo pelu. Apa yang ti tuau, atau jam esoi, do lunai melunai. Keh lu miao cie, dari dia, waria sai, penyanyi, degesi lah kana bano ba. Aje cuy yuriane, yuna kana alu apa bi, keh apa bi biada badesa. Ti dia ni ti dia ga. Naukha nama laraga Desa bana cekai Ege desa lija dibayang Nekai ma da liya Tandaya wadwe nga luke ma pshite dwe Mami maliyo ma posa do tadi Masyo do zwe lung la wariya lakai Thabi do di bawa Dikha nama sunja gen Di tandara chulo thamyao na ye dwe Mami maliyo ma bawa masabe Atok jabalu Liza zwa ne Daito yene na jadu